ສະຫວັດດີເຈົ້າທຸກຄົນ, ວັນນີ້ກໍຈະພາມາຕຳເຫັດມຸມກັນນະເຈົ້າເນາະ. ເຫັດມຸມ ເຫັດລົມ ເຫັດໄຂ່ນີ້ຄືອັນດຽວກັນນະເຈົ້າເນາະ, ແລ້ວແຕ່ບາງພື້ນທີ່ຈະລຽກອັນຫຍັງເນາະ. ອັນດັບແລກເຮົາກໍມາຕຽມເຄື່ອງແກງກັນນະເຈົ້າເນາະ, ກໍຈະມີຈະໄຄ ພິກ ຫອມແດງ ເກືອນະເຈົ້າເນາະ, ກໍເອົາມາຕຳໃຫ້ມັນລະອຽດນະເຈົ້າເນາະ. ເສັດກໍເອົາເຫັດລົມ ເຫັດມຸມຂອງເຮົານີ້ເຈົ້າໃສ່ລົງໄປເລີຍເຈົ້າ, ຕຳຄຸກກັບເຄື່ອງແກງຂອງເຮົາໃຫ້ລະອຽດນະເຈົ້າເນາະ. ນີ້ເຈົ້າ ໜ້າຕາກໍຈະເປັນແບບນີ້ນະເຈົ້າເນາະ. ຫຼັງຈາກນັ້ນກໍນຳໄປຜັດກັບກະທະນະເຈົ້າ, ຜັດໂດຍບໍ່ຕ້ອງໃສ່ນ້ຳມັນນະເຈົ້າເນາະ. ພໍຜັດເສັດ ນ້ຳເຫັດກໍຈະອອກມາແບບນີ້ນະເຈົ້າເນາະ. ເຮົາກໍຈະຄ່ຽວເຫັດໃຫ້ມັນຮ່ວນ ຫຼື ນ້ຳແຫ້ງແບບນີ້ເລີຍນະເຈົ້າ. ກິ່ນກໍຈະອອກມາຫອມມາກເລີຍນະເຈົ້າເນາະ. ດຽວເຮົາມາກິນກັນນະເຈົ້າເນາະ ວ່າມັນຈະລຳຂະໜາດໃດເຈົ້າ. ນີ້ນະເຈົ້າ ພໍຕຳເສັດໜ້າຕາຈະເປັນຈັ່ງນີ້ນະເຈົ້າເນາະ, ຈະແຫ້ງເລີຍນະເຈົ້າເນາະ, ຈະເປັນນ້ຳໆ. ເຮົາຈະມາຊິມເຈົ້າ ມັນຈະລຳກໍ ເຈົ້າຈະບອກວ່າກິ່ນຫອມມາກນະເຈົ້າ, ມັນຈະກິ່ນຫອມມາຈາກເຫັດ ແລ້ວກໍຕະໄຄທີ່ເຮົາຕຳໄປນະເຈົ້າເນາະ. ຈະບອກວ່າກິ່ນຫອມມາກ ໄປຊິມກ່ອນ. ທຸກຄົນຈະບອກວ່າອະລ່ອຍມາກ ເພາະອັນໜຶ່ງມັນເປັນເຫັດສົດນະເຈົ້າເນາະ, ເຫັດສົດແລ້ວກໍມາຕຳສົດໆນະເຈົ້າ, ກິ່ນຫອມມາກ ທັງກິ່ນຂອງເຫັດ ແລະ ກິ່ນຂອງຕະໄຄ ເຄື່ອງແກງນະເຈົ້າ ອະລ່ອຍ. ຖ້າກິນກັບເຂົ້າໜຽວຮ້ອນໆ ສ່ຳຮ້າຍເຈົ້າເນາະ. ນີ້ໜ້າຕາ ໃຜເຄີຍກິນເຂົາເຈົ້າ. ອະລ່ອຍເຈົ້າ ນີ້.